ຍ ບັນຍາກາດຍາມນີ້ ຍາມເຊົ້າ ບໍ່ເຊົ້າປານໃດເດ້ພີ່ນ້ອງ 8 ໂມງເຊົ້າ. ເບິ່ງ ຂ້ອຍມາງານຂາວດຳ ຂ້ອຍມາໂຮມຊາປະນະກິດເພິ່ນ ບ້ານຂ້ອຍນີ້ລະຈ້າ. ເບິ່ງເຂົາເຈົ້າໄຖຫຸດນາແລ້ວ ໄຖຫຸດນາ ຕຽມພ້ອມລະດູການຫວ່ານແລ້ວຈ້າ. ພຸ້ນນະ ລະດູຫວ່ານໄຖ ໄວ້ນ້ອງຄາວດຽວ ເດືອນ 6 ຊິໄດ້ເຮັດນາອີກແລ້ວພີ່ນ້ອງ ເດືອນ 5 ແລ້ວກໍເດືອນ 6 ອີກແລ້ວນີ້. ຂ້ອຍມາອັນນີ້ ບັນຍາກາດດີດີ ນຳທົ່ງນຳທ່າ ເຂົາເຈົ້າມາເຮັດນາຢູ່ກັບທົ່ງກັບທ່າຈ້າ. ຊຸມື້ນີ້ຢູ່ກັບທົ່ງ ຢູ່ນອກບ້ານ ອັນນີ້ບັນຍາກາດມັນດີ ເບິ່ງດູລະ ເພາະເພິ່ນມາ ພາກັນມາຢູ່ລະຈ້າ. ເບິ່ງ ຖົມທີ່ກຳລັງຊິມາປູກກໍມີນີ້ ນີ້ຈ້າ ພຸ້ນລະ ອອກມາຢູ່ນຳທົ່ງນຳທ່າ. ນີ້ກໍບ້ານດຽວກັນນຳໂຕຂ້ອຍເດີຈ້າ ທີ່ເພິ່ນອັນນີ້ນະ ບ້ານດຽວກັນລະ ແຕ່ວ່າເພິ່ນມາຢູ່ກັບທົ່ງກັບທ່ານີ້ ກໍຊິເປັນ ຈະມີຖະໜົນຄອນກຣີດແບບນີ້ລຽບຮ້ອຍພຸ້ນເດ້ພີ່ນ້ອງ. ໄຟຟ້າເຖິງ ກໍບໍ່ໄດ້ໄກກັນເດ້ຄ່ະ ນີ້ຊ່ຳນີ້ ດຽວເຫັນໝູ່ບ້ານຢູ່ນີ້. ບັນຍາກາດຕອນເຊົ້າໆ ບັນຍາກາດດີຈ້າ. ເບິ່ງ ໄຖຫຸດນາແລ້ວ ຊາປະນະກິດຈ້າ ຊາປະນະກິດວັນນີ້ 160 ພຸ້ນລະ ອ້າຍ ຫວັດດີຄ່ະ ມາໂຮມແລ້ວເດີ. ໂຮມແຕ່ເຫິງ ທີ່ມາຫາຕົວເດ້ນີ້. ໂຮມແລ້ວເຈົ້ານີ້ ບ້ານເພິ່ນດູ ອັນທົ່ງນາຈ້າ ກະຊິມີດົນຕີ ລະເບິ່ງບັກມ່ວງ ກະຊິມີຈັ່ງຊີ້ລະຈ້າ ລ້ຽງພີ່ລ້ຽງນ້ອງ ຕຳສົມບັກຫຸ່ງບໍ່ຂາດເລີຍຕິປ້າ? ຈ້າ. ບໍ່ໄດ້ເຊົາມື້ເລີຍຕິ ຕຳສົມບັກຫຸ່ງນະ ຕຳສົມບັກຫຸ່ງກັບຫຍັງບໍ່ຂາດ? ຕຳສົມບັກຫຸ່ງກັບທອດໄກ່. ນັ້ນ ເຫັນບໍ່ ຕຳສົມບັກຫຸ່ງກັບທອດໄກ່ວ່າຊັ້ນຈ້າ. ອາຫານຫຼັກຈ້າ. ອາຫານຫຼັກວ່າຊັ້ນ ຕຳບໍ່ໄດ້ເຊົາມື້ເລີຍປ້າ. ອັນນີ້ຈົກເຂົ້າໜຽວກໍຈົກຈ້າ ບັດນີ້ຈົກເຂົ້າໜຽວລ້ຽງພີ່ລ້ຽງນ້ອງ. ອາຫານຫຼັກກໍຄືທອດໄກ່ກັບຕົ້ມຕຳຄ່ະ ແລ້ວກໍຕົ້ມຈືດຈ້າ. ນີ້ລະອາຫານຫຼັກ ຂາດບໍ່ໄດ້. ເພິ່ນໄດ້ຫຍັງໄປເພນລະປ້າ? ທອດໄກ່ ຕຳບັກຫຸ່ງ ຕົ້ມຈືດ. ຈ້າ ທອດໄກ່ ຕຳບັກຫຸ່ງ ແກງຜັກຫວານໃສ່ໄຂ່ມົດແດງຈ້າ. ແກງຜັກຫວານໃສ່ໄຂ່ມົດແດງວ່າຊັ້ນ. ເພິ່ນມົນພາມາຫຼາຍບໍ່ບຸ? ບໍ່ ເອົາແຕ່ບ້ານ. ອໍ ເອົາແຕ່ບ້ານເຮົາຕິ. ອັນນີ້ແກງຜັກຫວານຕິປ້າ? ຈ້າ ແກງຜັກຫວານໃສ່ໄຂ່ມົດແດງ. ແກງຜັກຫວານໃສ່ໄຂ່ມົດແດງ ນີ້ລະຈ້າ. ຜູ້ເພິ່ນເປັນແມ່ຄົວຢືນ ເພິ່ນກໍຢືນຈັ່ງຊີ້ລະ ອສມ ນຳບຸນນຳງານນະຈ້າ. ນັ້ນລະແນວນົວປ້າໃສ່ລົງໄປ. ຈ້າ ແນວນົວແນວແຊບ. ແມ່ນຢູ່ ຄັນຂາດອັນນີ້ບໍ່ໄດ້ ເພິ່ນນະຈ້າ. ອັນນີ້ຄືຊິເຮັດໄປເພນຈ້າ. ຈ້າ ເຮັດໄປເພນ. ຕ້ອງຢາກກິນຕ້ອງໄປວັດ ຕ້ອງໄປລ້າງຖ້ວຍຢູ່ວັດ. ຈ້າ ແມ່ນບໍ່ປ້າ? ຂອງຄູ່ກັນຈ້າ. ນີ້ຂອງແຊບຈ້າ ແກງຈືດ ແລ້ວກໍທອດໄກ່ ຕົ້ມຕັບເນາະ ບໍ່ຂາດເນາະ ແລ້ວກໍແກງຜັກຫວານ ແລ້ວກໍຫຍັງອີກບັດນີ້? ຕົ້ມຕຳ ຕົ້ມຕຳ. ຜູ້ເພິ່ນເຮັດເພິ່ນກໍເຮັດຈັ່ງຊີ້ລະຄ່ະ ເພິ່ນຢືນຄົວ ເອີ້ນວ່າເພິ່ນຢືນຄົວ ເຮັດດ້ວຍໃຈເນາະປ້າເນາະ ແມ່ນບໍ່? ຈ້າ ງານໃດກໍໄດ້ ງານໃດກໍ ງານໃດກໍຊ່ຳ ກໍບໍ່ໄດ້. ແມ່ນ. ກໍຄິດນຳເພິ່ນ ທຳດ້ວຍໃຈຄ່ະ. ອັນນີ້ຄືການແບບວ່າຊ່ອຍອັນສ່ວນລວມອີກແບບໜຶ່ງເນາະປ້າເນາະ ເຮົາເຮັດແລ້ວເຮົາກໍສຳບາຍໃຈ ໄມ່ໄດ້ຫວັງສິ່ງໃດຄ່ະ. ຄືຕຸຂ້ອຍໄປເປັນນາງລຳຈັ່ງຊີ້ ແລ້ວກໍນາງລຳຈິດອາສາ ຕ້ອງຂ້ອຍບໍ່ມີພອນສະຫວັນໃນການເຮັດແນວຢູ່ແນວກິນ. ເນີ້ຍຈ້າ ເພິ່ນກໍຊິທອດໄກ່ຂາດບໍ່ໄດ້ເລີຍ ງານຂາວດຳ. ແມ່ນ ທອດໄກ່ຂາດບໍ່ໄດ້. ທອດໄກ່ ອາຫານຫຼັກຂອງເຮົາ. ຕົ້ມຕຳບັກຫຸ່ງນະປ້າເນາະ. ຈ້າ ຕຳບັກຫຸ່ງ. ແມ່ຄົວຈ້າ ລາວກໍຊິຢືນຄົວຢູ່ຈັ່ງຊີ້ລະ. ເພິ່ນມາດ້ວຍໃຈເດ້ຄ່ະ ແມ່ຄົວນະ ເພິ່ນບໍ່ໄດ້ຈຸງໄດ້ຈ້າງເດ້. ບໍ່ ບໍ່ໄດ້ຈ້າງ. ເພາະວ່າມັນ ຄືມາຜູ້ດຽວ ມີຄົນຊ່ອຍບໍ່ລະ? ມີ ມີເດ້. ບໍ່ຕິ ເຫັນແນວຢູ່ແນວກິນກັນຫຼາຍ.